ହେଲେ ସେ ଆଜ୍ଞା ଜଣେ କହେଲେ, ତମର ଗଉରମାନେ କେନ୍ ବାଡ଼ି ଧରସ ବୋଲିକିରି ପଚରେଇଛନ୍, ଆର୍ ଗଉରମାନେ କେତେ ପ୍ରକାର ଅଛନ୍ ବୋଲିକିରି କହିଛନ୍। ସତ୍ କଥା ପିଲା, ତୋର ବଡ଼ଟା ଧର। ଏଥୁ ଅନନ୍ତରେ ଶୁଣ ସୁଜନ, ଚନ୍ଦ୍ର ଯେ ତାରାକୁ କଲେ ହରଣ। ଏଥୁ ଅନନ୍ତରେ ଶୁଣ ସୁଜନ, ଚନ୍ଦ୍ର ଯେ ତାରାକୁ କଲେ ହରଣ। ତହୁଁ ବୁଧ ଦେବ ହେଲେ ଉତ୍ପତ୍ତି। ବୁଧ ଦେବ ରମିଲେ ଉଲ୍ଲଭୀ ଯେ ପୁରରବା ହେଲେ ଜାତ। ହେ ପୁରରବା ଉର୍ବଶୀକୁ ରମିଲେ। ଜାତ ହୋଇଲେ ଅନୁପ ହେ ସୁଜନେ, ଜାତ ହୋଇଲେ ଅନୁପ। ଅନୁପ ଠାରୁ ନହୁଷ ଉତ୍ପତ୍ତି, ନହୁଷ ଠାରୁ ଜନ୍ମିଲେ ଯଯାତି। ଯଯାତି ଠାରୁ ଯଦୁ ହେଲେ ଜାତ, ଯଯାତି ଠାରୁ ଯଦୁ ହେଲେ ଜାତ। ଲୋହିତ ନାମେଣ ତାଙ୍କର ସ୍ତ୍ରୀ, କ୍ଷତ ଯେ ତାଠାରୁ ସାତ କୁମର। ଆଗୋ ଜନମ ଲଭିଲେ ସାତ ବଂଶ ହେଲେ। ଆଗୋ ଜନମ ଲଭିଲେ ସାତ ବଂଶ ହେଲେ। କହେ ସନ୍ତୋଷ ପାମର ହେ ସୁଜନେ, କହେ ସନ୍ତୋଷ ପାମର। ହେଲେ ସାତ ଭାଇ ଜନମ ସିନା ହେଇଯାଇଛନ୍। ହେଇଯାଇଛନ୍। ସାତ ଭାଇ ନାଁ କାଏଁ କାଏଁ ନା ଜାନଛୁ? ଆଚ୍ଛା, କାଏଁ କାଏଁ ନା? କାଏଁ କାଏଁ ନା ଶୁନବାର୍ ଲାଗି ଚାହୁଁଛୁ? କହିଦେ। ଆଗୋ ଭୋଜ ଯେ ଅନ୍ଧକ, କୁମଦ ଯେ କୁରୁ, ବିଷ୍ଣୁ ଯାଦବ ଚୁଣ। କିଏ କିଏ ଜାନଛୁ ଦେଖ। କିଏ? ଭୋଜ। ହଁ। ଅନ୍ଧକ। ଦୁଇ। କୁମଦ। ତିନ୍। କୁରୁ। ଚାର୍। ଯାଦବ। ପାଞ୍ଚ। ଚୁଆଣ। ଛଅ। ଏନ୍ତା କରି ସାତ ଭାଇ ରେ ବିଲା। ସାତ ଭାଇ। ଆଗୋ ଭୋଜ ଯେ ଅନ୍ଧକ, କୁମଦ ଯେ କୁରୁ, ବିଷ୍ଣୁ ଯାଦବ ଚୁଆଣ। ଆଗୋ ଏଇ ସାତ ଭାଇ ସାତ ବଂଶ ହେଲେ। ଯଯାତି ସାପ୍ୟ ପାଇଣା ସୁଜ୍ଞ ଜନ, ହରିବଂଶରେ ପ୍ରମାଣ। ଏ ପିଲା, ସମୟ କାହାକେ ଅପେକ୍ଷା କରେ ନାହିଁ। ସେ ଆଜ୍ଞା ବୋଲୁଥିଲେ, କେନ୍ କେନ୍ ବାଡ଼ି ଧରିଥିଲେ ବୋଲୁଥିଲେ। ବାସ୍, ବାସ୍। କେନ୍ତା ଲାଗି ଟିକେ ୱେଟିଂ ଥୁନ୍। ଠିକ୍ ଅଛେ, ଠିକ୍। ଆମର୍ ଘର ଆଡ଼େ କେନ୍ତା ବୋଲୁଥିନି ପିଲା? ହଁ, ହଁ, କହ ତ କହ। ଆମର୍ ଘର ଆଡ଼େ ଭଲ ଭଲ କେରେ ବାବୁ? ତମର ଘର ଆଡ଼େ ଠିକ୍ ତ ଥିଲେ ବୋଲ। ଯେ ଆମର୍ ନନୀକେ ଦେଖିଲୁ କାଁ ବୋଲୁଥିନି? ତମର ନନୀ କେନେ ତ? ନନୀକେ ଟିକେ ଡାକି ଦମ। ନନୀ ଗୁଟେ ବି ଅଛ? ହଁ, ହଁ। କେଡ଼େଟା? ଏଡ଼େଟା। ଆର୍ କେଡ଼େଟା ଅଛି କହ? ଏଡ଼େଟା। ବଡ଼ ହେବେ ନ, ହେତ୍କି ଦିନଟା ଆର୍ ବଡ଼ ହେବେ ନ। ହରେ ଶ୍ୱଶୁର ପୁଅ ପିଚ୍ ପିଚିଆଟା କାଁ? ହାଁ? ପର ଘର ଯିବାର ବତରଟା। ଏଡ଼େ ହେଇଗଲେ ନା? ହଁ। ବୋଲେ ଡାକ ତ, ତମର ନନୀକେ ଡାକ। ଏ ନନୀ। ଅବଧାନେ। ଅବଧାନେ। ଏ ନନୀ ବୋଲା ବେଲକେ ହେ ଆଡ଼େ ଦେଖ ତ ନନୀ ଗୁଟେ ଆଁ କରିଛି ଯେ। ଏ ପିଲା, ତୋର ବୁଝା ମାନେ ଖରାପ। କାଁ ହେଲା ଯେ? ମା ଜନମ କରସି ଗୁଟେ। ହଏ। ଇ ଟୁଣ୍ ଜନମ କରସି ଜଗାତ କେ। ହଁ। ଆମ୍ ଫୁଲ, ଜାମ୍ ଫୁଲ, ଲିମ୍ ଫୁଲ, ସଇସଙ୍ଗ ତ ସେଟା ବି ଗୁଟେ ମୋର ବୁହେନେ। ସେଟା ଗୁଟେ ବି? ହଁ। କେନ୍ତା ସେ ନନୀ ଅଟକି ଯାଉଛେ? କେନ୍ତା ଅଟକି ଗଲା ବୋଲଛୁ, ନିତିଲା ମେଛାକେ ଦେଖି ନ ଛଟକି ନି ଦେଲା ଯେ। ତାର ଜାତକ ନା ଧରିକେ ଡାକ। ତାର ଜାତକ ନା ଧରିକେ ଡାକିଦମା। ଆଚ୍ଛା, ଆଚ୍ଛା। ହଇ ଗୋ ଶୁନ ମୁହାଁ ଶୁନ କୁଟିଲା। ହଇ ରେ ଶୁନ ମୁହାଁ ଶୁନ କୁଟିଲା। ହେ ଡାକୁଛେ ଚନ୍ଦାର ସେନା ପିଲା। ହଏ ଗୋ ଶୁନ ବୁହାଁ ଶୁନ କୁଟିଲା। ହଏ ରେ ଶୁନ ବୁହାଁ ଶୁନ କୁଟିଲା। ଡାକୁଛେ ଚନ୍ଦାର ସେନା ପିଲା। ଡାକୁଛେ ଚନ୍ଦାର ସେନା ପିଲା। ମୁଇଁ ଯୁଗି ବାସିଛେଁ। ଟାକି ରହିଛେଁ ମୁଇଁ ଯୁଗି ବାସିଛେଁ। ବୁକା ସୁସହନି ଗୁଲଗୁଲା। ହାୟ ଗୋ ଶୁନବୁ ହେ ଶୁନ କୁଟିଲା। ଡାକୁଛେ ସଙ୍ଗାର ସେନା ପିଲା। ଡାକୁଛେ ସଙ୍ଗାର ସେନା ପିଲା। ଏ ନାନୀ ସୁରୁ ନାନୀ, କବାଡ଼ିଟା ତୋର ରେ। ଏ ନାନୀ ସୁରୁ ନାନୀ, କବାଡ଼ିଟା ତୋର ରେ। ଆସିଛେଁ ଦାଦା ତୋହର, ଆସିଛେଁ ଦାଦା ତୋହର। ଆର୍ ହେଟନ୍ ହେଟନ୍ ଡେରି ହେସି କେହେ ସୁହର ବର ଗୋ, ରସିଆ ଦାଦା ଗୋ ମୋର, ରସିଆ ଦାଦା ଗୋ ମୋର। ଏ ନାନୀ ସୁରୁ ନାନୀ, କବାଡ଼ିଟା ତୋର ରେ। ଏ ନାନୀ ସୁରୁ ନାନୀ, କବାଡ଼ିଟା ତୋର ରେ। ଆସିଛେଁ ଦାଦା ତୋହର, ଆସିଛେଁ ଦାଦା ତୋହର। ହେ ଉଠା ତୋର ବହୁକେ, ହିଟାବା ଖିଡ଼କିକେ ରେ, ଭୁକେ ପେଟ୍ ଜଲି ଗଲାନ। ଆର୍ ଭୁଗାଲି ମୁହଁ କରିଛନ୍ ମୋର୍ ବହୁ ଗୋ, ଧରିଛନ୍ ଉମାଇ ଜୁଏ। ଏ ନାଇଁ ରହେଲା ନାଇଁ ରହବା, ଘର୍ ଚଲାବୁ ମୋର୍ ରେ। ରସିଆ ଦାଦା ଗୋ ମୋର, ରସିଆ ଦାଦା ଗୋ ମୋର। ଏ ନାନୀ ସୁରୁ ନାନୀ, କବାଡ଼ିଟା ତୋର ରେ। ଏ ନାନୀ ସୁରୁ ନାନୀ, କବାଡ଼ିଟା ତୋର ରେ। ଆସିଛେଁ ଦାଦା ତୋହର, ଆସିଛେଁ ଦାଦା ତୋହର। ଜେନା ଗୋ ମାମୁଁ, ପିଲାରେ ମତେ କିଏ ଗୁଟେ ନନୀ ନନୀ, ନନୀ ନନୀ, ନନୀ ନନୀ ବୋଲି ଡାକି ଦଉଛେ ବସ୍। ମା, ମୋର୍ ଦାଦା ଏତେ ନିଶା ରାତି କାହିଁ ଆସବେ ଗୋ? ମା, ସତେ? ଏକ୍ସିଆ ଘରେ ଥିଲେ ବୋଲଛ। ଜେନା ଗୋ ଦାଦା। ଓ ବହେନ୍। ଆଗୋ, କେତେବେଲୁ ଆସଲନ? କେତେବେଲୁ ଆଇଲୁନ ବୋଲଛୁ? ହଏ ଗୋ। ମୁଇଁ ଏତେବେଲୁ ଆଇଛେଁ ରେ। ମା, କାହାର ବୁଆର ଦିନ ଭୁଗା ଭୁଗା ଟୁପା ଟୁପା ବେଲ୍ ଥିସି କେଁ? ଏ ପିଲା, ଭୁଗା ଭୁଗା ଟୁପା ଟୁପା କାହାର ବୁଆର ଦିନ ବେଲ୍ ମନେ ପଡ଼ିଥିସି? ଇଟା କେତେ ଆରେ ପିଲା? 5। ଇ 5କେ ମିଶାଲେ? 10। 10 ବଜେ ନୁ ଆଇଛେଁ ବଇନି। ମା, ସତେ? ଜେନା ଗୋ ଦାଦା। ଓ ବହେନ୍। ତମକେ ମୁଇଁ ଉଲଗିଟେ ଏ, ନି ଉଲଦି, ପଡ଼ି ନି ଯା କେଁ? ପଡ଼ି ନି ଯା। ଉଲଗିଟେ ହଉଛେଁ ବୋଲେ ମୁଡ଼ିଆଟେ ମାରଛେଁ ବୋଲଛେଁ ଗୋ। ମୁଡ଼ିଆ ମାରଛୁ? ହଏ ଗୋ। ହେନ୍ତା ନି ବୋଲତୁ ସେ। ହେନ୍ତା ହେଲେ ବୋଲେ, ତା ବାଲୁ ଏ କୁସେର କା ବାଲ ବାଲ ବୋଲୁ ତା ଗୁଲି କକରା ଡୋଲେ କା କି ଜଡ଼େ ଡଲା ଉଲେ ତା ହାତୀ ଯେ ସୁଙ୍ଗୁନି, ଘୋଡ଼ା ଯେ ପାଡୁନି, କୁକୁର ଯେ ମୁତୁନି, ନଜଲ ପୁରା ଚୁଆ ମୋର୍ ବହେନ୍ ନମ୍ ନାକି ଦିଶୁଛେ କାଁ? ଆୟୁଷ୍ମାନ ବାବୁ ରେ। ହଁ, ହଁ। ଦେଖୁଛି, ହଏ, ହଁ। କାଁ ବୋଇଲେ ତୋର? ଏ ହେ ମା, ଯେ ମତେ 9 ହଲ୍ ପୁରା ହଲ୍ ହଉ ବୋଲଛନ୍। ହେନ୍ତା ବୋଇଲେ? ହଏ ଗୋ। ବୋଇଲେ ଦେଖ, ଚେଷ୍ଟା କର। ହଁ, କାଁ ବୋଇଲେ? ଯେ ନା ଗୋ ଦାଦା। ହଉ। ଆଗୋ। ତୋର ବୋଉକେ ଟିକେ ଡାକି ଦେ ନା। ମୋର୍ ବୋହୁକେ। ଆର୍ କାଁ କର୍ମା? ମାମୁଁ। ତାହେଲେ ମୋର୍ ବୋହୁକେ ଡାକିଥିଲେ କଥା ହେବା ବୋଲଛନ୍। ଡାକି ଦିଅ। ସତେ? ଡାକି ଆନ୍ ଯା କରି। ଇ ହୁରୁହୁରିଆ ଧୁକା ମାରି ଦେଉଅଛେ। ଏ ଗିଡ଼ି ଗିଡ଼ି କରି ମେଘ ଗରଜୁଛେ। ଇ ହୁରୁହୁରିଆ ଧୁକା ମାରି ଦେଉଅଛେ। ଏ ଗିଡ଼ି ଗିଡ଼ି କରି ମେଘ ଗରଜୁଛେ। ତୁଇ ମୋର୍ ପାହାତି ତରା। ହେ ନନି, ହେ ନନି ପାଏନ୍ ଗଲୁଛେ ରେ, ଖତେ ଗାଏ କସରା। ହେ ନନି ପାଏନ୍ ଗଲୁଛେ ରେ, ଖଟକେ ଗାଏ କସରା। ହୁରୁହୁରିଆ ଧୁକା ମାରି ଦେଉଅଛେ। ଗିଡ଼ି ଗିଡ଼ି କରି ମେଘ ଗରଜୁଛେ। ହୁରୁହୁରିଆ ଧୁକା ମାରି ଦେଉଅଛେ। ଗିଡ଼ି ଗିଡ଼ି କରି ମେଘ ଗରଜୁଛେ। ତୁଇ ମୋର୍ ପାହାତି ତରା। ହେ ନନି ପାଏନ୍ ଗଲୁଛେ ରେ, ଖଟକେ ଗାଏ କସରା। ହେ ନନି ପାଏନ୍ ଗଲୁଛେ ରେ, ଖଟକେ ଗାଏ କସରା। ଚନ୍ଦ୍ରସେନା ବୀର ତୁମର ଗୋପପୁରେ ଘର, ସତେ ଗାଏ ଚରା କାରବାର। ତୋର ପୁତୁଲି କନିଆ ହେଲେ ମୋର୍ ପୁତୁଲି ବର, ସତେ ମୋର୍ ପୁତୁଲିଟା ବର। ଇ ଚନ୍ଦ୍ରସେନା ବୀର ତୁମର ଗୋପପୁରେ ଘର, ସତେ ଗାଏ ଚରା କାରବାର। ତୋର ପୁତୁଲି କନିଆ ହେଲେ ମୋର୍ ପୁତୁଲି ବର, ସତେ ମୋର୍ ପୁତୁଲିଟା ବର। ଏ ତୁମେ ବୁଲୁଛ ଝାର ପତରା। ହେ ନନି ପାଏନ୍ ଗଲୁଛେ ରେ, ଖଟକେ ଗାଏ କସରା। ହେ ନନି ପାଏନ୍ ଗଲୁଛେ ରେ, ଖଟକେ ଗାଏ କସରା। ଯେ ନାଲୋ ବହୁ ଲୋ ବହୁ। ଯେ ନାଲୋ ବହୁ। ନନି ଲୋ, ଏ ତୁମେ ଛଣେ ଧରେ ଖାଲି କାଁ ହେଲା ଯେ ବହୁ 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 ଦୁସଲ? ଏ ମା, କାଣା କେ ଦେଖିମି ଲୋ? ଏ ମୋର୍ ଦାଦା ଆଇଛନ୍, ଦେଖି ଚାଲ। ସତେ ନନି? ହଏ ଲୋ। ଏ ତୁମର ଦାଦା ଆଇଛନ୍ ବୋଲେ ଡାକି ଆନବ ଯ, ମୋର୍ ବୋଉ ଡାକୁଛେ ବୋଲି ଘରକେ ଡାକି ଆନବ ଯ ଲୋ। ସତେ? ଯେ ନା ଗୋ ଦାଦା। ଓ! ଆଗୋ, ମୋର୍ ବୋହୁ ଡାକୁଛନ୍, ଚାଲ୍ ଯିମା ପରେ ଗୋ। ହେନ୍ତା ବାଲା। ହଏ ଗୋ। ଆରେ, ମୁଇଁ ସିନା ଭାଲୁକୁନ୍ଦରୁ ଢୋଲମେଲ କେ ବରାତ୍ ଯାଇଥିନି ବସରେ, ଇଣ୍ଡିକାରେ, 4-7ରେ, ବୋଲେରୋରେ, ଲାଖ ଟଙ୍କା ସାରି ହଜାର ଟଙ୍କା ଖର୍ଚ୍ଚା କରି କରି। ହଏ ଗୋ। ହେ ମାଝି ଢୋଲମେଲରୁ ଭାଲୁକୁନ୍ଦ କେ ବରାତ୍ ଯାଇଥିଲା, ହେ ମାଝିର କଥା ମାନି କରି ପିଲା ଯିବା, ପିଲା ଫେର୍ ଆଉଟ୍ ପଛେ ଯିବା, ଫିଲ୍ଡ କେ ନୁତରେ ଯା କହିଦଉ, ମାଝି ବୁଧିଆ ନୁହରେ ଢେଲି। ମା ଗୋ, ହେତା ନ ଚଲୁ, ଚାଲ, ମାଝି ବୁଧିଆ। ନନି। ନା ଲୋ ବୋହୁ। ଉଏ, ଉଏ। ଏ, ମୋର୍ ଦାଦା ଫିଲ୍ଡ ନୁ ଆଉଟ୍ ପଛେ ହେଇଯିବା ଲୋ। ହେନ୍ତା। ହେଲେ ମାଝି ବୁଧିଆ ନି ହୋଇପରେ। ଏ ନୁନି, ଦେଖ, ଆଜି ତୁମର ଦାଦା ଘରକେ ଆସବେ ଗା ବୋଲି ମୁଇଁ କୁଲାଡ଼େ ଛାତି କରିଥିଲି ଲୋ ବଇନି। ଏ, ଟିକେ ସାକୁର କରିଦିଅ, ସାକୁର କରିଦିଅ, ସାକୁର କରିଦିଅ। ହେଟା ତୁମର ଦାଦା ନୁହେଁ କେଁ ବୋଲୁଛି? ମା, ଦେଖି ଦେଖ ଲୋ। ଏ ଗୁଥି ମୁଇଁ ରଖିଅଛେଁ, ହେ ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ ସୁନ ତରେ। ହାୟ ହାୟ। ହେ ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ ଶୁନ ତ ରେ। ହେ ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ ଶୁନ ତ ରେ। ଆର୍ ବୁଦ୍ଧି ହେଲା ବନା କରୁଛନ୍ ବାହାନା, ବୁଦ୍ଧି ହେଲା ବନା କରୁଛନ୍ ବାହାନା, ଲାଗୁଅଛେ ଡର ଡର ନଣନ୍ଦେ ଶୁନ ତ ରେ। ଆର୍ ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ ଶୁନ ତ ରେ। ଏ ନୁନି, ସେ ତ ମୋର ପ୍ରାଣପତି ମା, କାହିଁ ଆସବେ ଏତ୍କି ରାତି, କାହିଁ ଆସବେ ଏତ୍କି ରାତି। ତୁମର କଥା ଶୁନି ନନି ଲୋ, ଦୁଲୁକି ଯାଉଛେ ଛାତି, ଦୁଲୁକି ଯାଉଛେ ଛାତି। ଆର୍ ଯେବେ ଚନ୍ଦ୍ରବୀର ଆସିଛନ୍ ମୋର୍ ପୁର, ଯେବେ ଚନ୍ଦ୍ରବୀର ଆସିଛନ୍ ମୋର୍ ପୁର, ରାଜୁ କରଇ ବିଚାର ନଣନ୍ଦେ ଶୁନ ତ ରେ। ଆର୍ ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ ଶୁନ ତ ରେ। ନନି, ତୁମର ଦାଦା ସତେ ଆଜି ଘରକେ ନାଇଁ ଆସତ୍ କେଁ ବୋଲୁଛେ ଲୋ ବନି? ହେନ୍ତା ବୋଇଲେ, ହେ ଆହେ ପ୍ରାଣ ଧନ, ପୂର୍ବେ ହନୁମାନ ଅବତାର ଥିଲ ହୋଇ। ହେ ଆହେ ପ୍ରାଣ ଧନ, ପୂର୍ବେ ହନୁମାନ ଅବତାର ଥିଲ ହୋଇ। ହେ ଲକ୍ଷ୍ମଣ ଯେ ଶକ୍ତି ଭେଦ ହେବା ବେଲେ ଗନ୍ଧମାର୍ଦ୍ଦନକୁ ଯାଇ। ଏ ନୁନି, ତୁମର ଦାଦା ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗ ମଧ୍ୟରେ ସେମାନେ ଅବତାର ହେଇଛନ୍ ନୁନି। ହଏ, ହଏ। ତ ତ୍ରେତୟା ଯୁଗରେ ସେମାନେ ନିଜ ହନୁମାନ ରୂପରେ ଜନ୍ମ ଗ୍ରହଣ କରିଥିଲେ। ହଏ ଲୋ। ଯେତେବେଲେ ହନୁମାନ ହେଇଥିଲେ, ହଏ, ହଏ। ସେହି ସମୟରେ ଦିନେ କାଣା ହେଇଥିଲା ଜାଣିଛ? ଲକ୍ଷ୍ମଣକେ ଶକ୍ତି ଭେଦ ହେଇଥିଲା। ହଏ, ହଏ। ତ ଇମାନେ ଔଷଧ ନେଇଯାଇଥିଲେ, ଗନ୍ଧମାର୍ଦ୍ଦନ ପର୍ବତକେ ଯାଇଥିଲେ। ସତେ। ତ ସେହି ଜାଗାରେ କାଣା ହେଇଥିଲା ଜାଣିଛ ନୁନି? ଆଗ ନ ଚିହ୍ନି ଔଷଧ ଆଣିଲ ପର୍ବତ, ରଖିଲ ରାମ ଛାମୁରେ। ହେ ନ ଚିହ୍ନି ଔଷଧ ଆଣିଲ ପର୍ବତ, ରଖିଲ ରାମ ଛାମୁରେ। ଆର୍ କେତୋଟି ଔଷଧ ଲାଗିଥିଲା କୁହ, ରାଜୁତ ଗୀତେ ପଚାରେ। ଯଦି ପ୍ରକୃତରେ ତୁମର ଦାଦା ହେବେ ରେ ବନି, ଏ କଥାବାର୍ତ୍ତା ମାନେ କହେଲେ ବିଶ୍ୱାସ କରି ମୁଇଁ ଘରକେ ଡାକି ଆନମି ରେ। ଇଟା କହେମା କେରେ ବାବୁ କଲା ପିକ? ହେଁ, ତୋର ବଡ଼ଟା ଟିକେ ଧରବୁ ବୁଆ। ତୋର ବଡ଼ଟା ଟିକେ ଧର ତ ରେ। ହେ ଯାଉଁ ରେ ବଜାର ମେଁ ବିଛା ଧନିଆ, ହେ ଯାଉଁ ରେ ବଜାର ମେଁ ବିଛା ଧନିଆ, ହେ ତୋଲା ମଟର ମେଁ बैठा के घुमाओ दुनिया, घुमाओ दुनिया, घुमाओ दुनिया। जाऊं रे बाजार में बिछाओ धनिया, हे तोला मटर में बैठा के घुमाओ दुनिया, घुमाओ दुनिया, घुमाओ दुनिया। हे लगी रहते दीवाना, तेरे मेरे मेरे माया, लगी रहते दीवाना। हे लगी रहते दीवाना, तेरे मेरे मेरे माया, लगी रहते दीवाना। ଏଥିର୍ ଲାଗି ତ କହେସନ୍ ପିଲା, ବାଦ୍ୟ ସୁନ୍ଦର ତାନକେ ତାନ ତ ନାଚବାର ସୁନ୍ଦର ଅଁଟା ଥିନ୍, ଗଲା ଥିଲେ ଗାନା ସୁନ୍ଦର, ଧୁତିର ସୁନ୍ଦର ଜୋତା ଥିନ୍ ବେଲା। କହି ଜାନୁ ବେଲେ କଥା ସୁନ୍ଦର, ଆଁକେ ସୁନ୍ଦର ଭୁଲତା, କୁରି ରାପି ହଉ ବେଲେ ଚେହେରା ସୁନ୍ଦର, ଦେହକେ ସୁନ୍ଦର କୁର୍ତ୍ତା ବୋଲଛି। ଆର୍ ଗୁଟେ କଥା, ଖରା ଦିନେ ଗମଛା ସୁନ୍ଦର, ଉନ୍ନା ସୁନ୍ଦର ଶୀତେ, ଖରା ଦିନେ ଗମଛା ସୁନ୍ଦର, ଉନ୍ନା ସୁନ୍ଦର ଶୀତେ, ଜନକ ରାତି ବର୍ଷା ସୁନ୍ଦର, ଢୁଲିଆ ସୁନ୍ଦର ଗୀତେ ବେଲା। ବେଲେ କାଣା ପଚରେଇଛନ୍ ମାନେ? ଯେତେବେଲେ ଲକ୍ଷ୍ମଣକେ ଶକ୍ତିଭେଦ ହେଇଥିଲା, ତମେ ତ ତ୍ରେତୟା ଯୁଗ ହନୁମାନ ଥିଲ।